ສະບາຍດີອີກລອບຈ້າພີ່ນ້ອງຈ້າ ສະບາຍດີລອບບ່າຍຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າທຸກຄົນ. ມື້ນີ້ລູກຊາຍຫຼ້າປີ້ງໄກ່ໃຫ້ແມ່ບົວກິນໄດ໋ພີ່ນ້ອງເອີຍ. ສະບາຍດີປ້າລຸງ. ຍິ້ມແດ່ລູກ. ມີ FC ບອກວ່ານ້ອງບິກບໍ່ຄ່ອຍລ່າເລີງ ນ້ອງບິກບໍ່ຄ່ອຍເວົ້າ ຄ່ອຍຍິ້ມພີ່ນ້ອງ. ນ້ອງບິກເປັນຄົນໜ້າຕາເສີຍໆແບບນີ້ແຫຼະພີ່ນ້ອງ ຕັ້ງແຕ່ເກີດມາແລ້ວ ເພິ່ນບໍ່ຄ່ອຍເວົ້າຄ່ອຍຍິ້ມ. ແຕ່ຖ້າເພິ່ນກໍຂີ້ຫຼິ້ນຂອງເພິ່ນຢູ່ໃດ໋ ເວລາເພິ່ນຢາກຫຼິ້ນເພິ່ນກໍຫຼິ້ນຂອງເພິ່ນເອົາດື້ໆນີ້ລະ. ແຕ່ປົກກະຕິແລ້ວເພິ່ນກໍຊິແບບນີ້ແຫຼະ ເປັນຄົນບໍ່ຄ່ອຍປາກຄ່ອຍເວົ້າ ເປັນຄົນງຽບໆ. ລູກເປັນຫຍັງບໍ່ ຫຼືວ່າເປັນອີ່ຫຍັງບໍ່ລະ? ບໍ່ໄດ້ບອກແມ່ບໍ່ຈັກ ມັກຜູ້ສາວບໍ່ຈັກ? ບໍ່ມີ. FC ບອກນ້ອງບິກໜ້າຕາໄມ່ຄ່ອຍລ່າເລີງເລີຍ ເພິ່ນວ່າ. ເພິ່ນເປັນປົກກະຕິຂອງເພິ່ນພີ່ນ້ອງ ເປັນປົກກະຕິຂອງນິໄສນ້ອງບິກເນາະ. ສຳລັບຄົນງຽບຄຶມນະ ນ້ອງບິກຊິເປັນປະເພດງຽບໆຄຶມໆຫັ້ນນະພີ່ນ້ອງ ບໍ່ຂີ້ຫຼິ້ນຄືອ້າຍບອຍປານໃດ. ອ້າຍບອຍນີ້ຂີ້ຫຼິ້ນມາຕັ້ງແຕ່ນ້ອຍລະ. ເພິ່ນປີ້ງໄກ່ ປ້າບົວຊື້ໄກ່ເປັນໂຕມາ ແລ້ວກະມາໝັກໃຫ້ນ້ອງບິກປີ້ງກິນທ່ຽງກິນບ່າຍນີ້ລະພີ່ນ້ອງ. ສີຄືບໍ່ງາມຄືເຂົາເຮັດຂາຍວ່າລູກ ເວລາເຮົາປີ້ງເອງນີ້. ຕ້ອງຈໍ່ໄຟ. ແຕ່ມັນແຊບກໍພໍແລ້ວເນາະລູກເນາະ. ມາໝັກເອົາເອງ ໃຫ້ນ້ອງບິກເພິ່ນຍ່າງໄປພີ່ນ້ອງ ໃຫ້ໄກ່ສຸກແລ້ວປ້າບົວຈັ່ງຕຳຖົ່ວກິນກັບໄກ່ຍ່າງມື້ນີ້ພີ່ນ້ອງ. ປ່ອຍໃຫ້ລູກຊາຍຫຼ້າຍ່າງໄກ່ໃຫ້ກິນກ່ອນ ວ່າງໆລະ ວ່າງຈາກລູກຄ້າແດ່ລະ. ເລີ່ມເຫຼືອງໆ ເປັນຕາກິນແດ່ລະໄດ໋ເນາະ. ຈັບດູ. ຈັບອີ່ຫຍັງ? ລະວັງມັນຕົກ. ອ້າຍກໍຢືນລຸ້ນ ຖ້າກິນສີມືຍ່າງໄກ່ນ້ອງຊາຍບໍ່? ສະບາຍດີປ້າລຸງ. ຍ່າງໄກ່ກິນກັບຕຳຖົ່ວພີ່ນ້ອງມື້ນີ້ ແຕ່ນ້ອງບອຍບອກບໍ່ໃຫ້ແມ່ບົວຕຳມື້ນີ້. ເມື່ອວານແມ່ບົວຕຳ ກິນໄປກິນໄປເຄັມເພິ່ນວ່າ. ມື້ນີ້ເພິ່ນຊິໂຊສີມືເອງ. ຈັດໄປ ຈັດໄປ ແມ່ກັບພໍ່ຊິຖ້າກິນ. ວ້າວ ໄກ່ຍ່າງນ້ອງບິກພີ່ນ້ອງ. ຈັດເຂົ້າໄປກາງໆ ໃຫ້ມັນອັນ ຂ້າງໃດມັນໜາໆ ຈະກະໂອຍໃສ່. ນັ້ນໆໆໆ ຝົນປ່ອຍມານະ ນັ້ນ ພີ່ນ້ອງ ຕັ້ງອົກຕັ້ງໃຈນະ ເຄື່ອງອຸປະກອນບັ້ງໄຟເພິ່ນ. ອ້າຍ ນ້ອງບິກ ນຶກວ່າແລ່ນອີ່ຫຍັງ ແລ່ນປຸບປັບປຸບປັບ. ໂອ້ຍ ນັ້ນເບິ່ງແດ່ ໃຈເພິ່ນມັກແບບນີ້ໃດ໋ ເພິ່ນມັກຜະລິດຄິດຄົ້ນໃດ໋ພີ່ນ້ອງ. ນ້ອງບິກນະ ເບິ່ງແດ່ ອັນໄມ້ນີ້ສຳລັບເຮັດຫຍັງ ແມ່ຖາມແດ່? ເຮັດຖ່ານ. ເຮັດຖ່ານ. ເຮັດຂີ້ມືນະບໍ? ເຮັດອັນດຳໆນັ້ນ. ໂອ້ຍ ເບິ່ງແດ່ ຕັ້ງອົກຕັ້ງໃຈແທ້ໆເດີພີ່ນ້ອງເອີຍ. ຝົນປ່ອຍໆລົງມາໜ້ອຍໜຶ່ງ ລູກແລ່ນໂລດ. ເອີຍ ບິກເອີຍ. ເກັບ ດຽວມາຖ້າກິນຕຳຖົ່ວໄກ່ຍ່າງກັບນ້ອງບິກນ້ອງບອຍເດີຈ້າພີ່ນ້ອງຈ້າ ວ່າຊິແຊບບໍ່? ແຊບ. ແຊບ ນ້ອງບິກບອກ ແຊບແຕ່ໄກ່ ຕຳໝາກຖົ່ວບໍ່ຮູ້. ແນ່ ຫາເວົ້າໄປແນວນັ້ນອີກລະ. ຫົວຄົນປີ້ງໂຫດ. ຝົນກໍເລີ່ມປ່ອຍໆລົງມາແລ້ວຊ່ວງບ່າຍພີ່ນ້ອງຈ້າ. ພໍດີເລີຍ ບັນຍາກາດດີໆມື້ນີ້. ລໍຖ້າກິນນຳລູກໆກ່ອນປ້າບົວ. ໃກ້ຊິພ້ອມກິນແລ້ວພີ່ນ້ອງ. ເອົາ ບໍ່ແມ່ນແຕ່ອັນສີເຫຼືອງໆລະ ມັນອອກສີດຳໆລະນ້ອງບິກ. ອ້າຍເພິ່ນກໍຊິຍວກໆຕຳຖົ່ວແລ້ວບັດນີ້ ປີ້ງໄກ່ພ້ອມກິນແລ້ວ. ແຊບໆເດ້ລູກ. ເຜັດ. ບໍ່ເອົາເຜັດປານໃດເດີ ແສບທ້ອງລູກ. ບອກອ້າຍຕິ ເອົາໄວ້ກິນໄດ້ເດີອ້າຍບອຍ. ນ້ອງບິກ ຄິດໜັກບໍ່ ຊິກິນສີມືອ້າຍນີ້. ຮະ? ຄືດອກ. ຢ່າຄິດໜັກນະເຮີ້ຍ. ໂຕນະຄຸ້ມໄກ່ຍ່າງໂຕໃຫ້ມັນອະຮ່ອຍຫັ້ນ ນີ້. ໄກ່ຍ່າງນ້ອງບິກພ້ອມກິນແລ້ວ ພ້ອມກິນແລ້ວ ປະໄວ້ນີ້ແຫຼະ ໄຟອ່ອນໆແລ້ວ. ເດ ໃຫ້ອ້າຍເຮັດເສັດຈັ່ງ ໃຫ້ອ້າຍຕຳເສັດຈັ່ງລຸຍກັນພີ່ນ້ອງຈ໋າ. ຟັງສຽງຕຳກໍເປັນຕາແຊບແລ້ວນະພີ່ເອີຍ. ຄັນຕຳມື້ນະກິນບໍ່ໄດ້ ກິນເບິດຈານ. ນ້ອງບິກເຮັດເຜັດໄປບໍ? ຕຳບໍ່ເປັນ ແລ້ວມັນລົດຊາດອັນໃດ ຈະເຄັມຈະສົ້ມ. ອັນໃດບໍ່ເປັນແຮ່ງເຮັດ ເຮັດບ່ອຍໆລູກ ຊິໄດ້ເປັນ. ເອີ ອັນນີ້ເນົ່າ ໂອ້ຍ ວ່າເລີຍເດ້. ແມ່ນບໍ່? ໂອ້ ຊີມ ມີຊີມພ້ອມອີກ. ແຊບບໍ່? ແຊບບໍ່ ຊີມນະ? ມາເດີຈ້າພີ່ນ້ອງ ມາກິນເຂົ້າງາຍໂດນຳກັນເດີຈ້າ ງາຍບ່າຍແລ້ວຈ້າ ບໍ່ແມ່ນງາຍອັນທ່ຽງແລ້ວ. ກະຊິເວລານີ້ແຫຼະ ເຂົ້າບົວກັບລູກໆໃຫ້ກິນນະ. ກຳລັງຊິແຕ່ງພາເຂົ້າພີ່ນ້ອງ ພໍ່ນ້ອງບອຍບອກວ່າບໍ່ໄຫວ ເມື່ອຍ ອາການບໍ່ດີພີ່ນ້ອງ ປ້າບົວເອີ້ນໝໍ. ໃຫ້ປ້າບົວເອີ້ນໝໍກະເປົາມາຕວດເຊັກແລ້ວພີ່ນ້ອງ. ສະບາຍດີພີ່ນ້ອງ. ກຳລັງວ່າຊິແຕ່ງພາເຂົ້າສູ່ກິນ ເປັນອີ່ຫຍັງລະເຖົ້າ ມັນເປັນແນວໃດ? ຈັກ ມັນເປັນເມື່ອຍ ໆ ເປັນເມື່ອຍໆ ເປັນເບິດແຮງ. ເອີ ແຕ່ໜ້າຊີດເດ້ພີ່ນ້ອງ ປາກຊີດ ໜ້າຊີດ ພໍ່ນ້ອງບອຍ ພໍ່ນ້ອງບອຍຊິເປັນແບບນີ້ແຫຼະພີ່ນ້ອງເອີຍ ເປັນອີ່ຫຍັງນະ ບໍ່ຄ່ອຍບອກຄ່ອຍເວົ້າ ໃຈແຂງ ປາກໜັກ ເອົາຈົນຕົວເອງບໍ່ໄຫວອີ່ຫຼີຈັ່ງບອກ. ເປັນເມື່ອຍລອຍໆ ກະຕຸກກະຕຸກ ຫາຍໃຈບໍ່ທົ່ວທ້ອງ ນະ. ເຮັດວຽກຫຼາຍ ບໍ່ຄ່ອຍໄດ້ພັກຜ່ອນແນ່ນັ້ນ. ກຳລັງວ່າຊິແຕ່ງພາເຂົ້າສູ່ກິນ ດຽວປ້າບົວໂທຕາມໝໍກ່ອນພີ່ນ້ອງຈ້າ ໂທຕາມໝໍມາເຊັກເບິ່ງອາການລຸງພອນກ່ອນຈ້າ ແປັບໜຶ່ງ. ໂທປຸບກໍມາປັບພີ່ນ້ອງ ຄຸນໝໍກໍລວດເລັວທັນໃຈ ບໍລິການຄົນໄຂ້ເຖິງທີ່ເຖິງໝ່ອງ. ຊ່ວງເພິ່ນພັກທ່ຽງພໍດີເດ້ນີ້ເນາະ ພັກທ່ຽງ. ໂອ້ຍ ໄຂ້ໄປຫຍັງ ເມື່ອຍໃຈບໍ່ແບບນັ້ນແລ້ວ. ໄອເດ້ ໄອແຮງບໍ່? ເຮົາກໍເລີກ ເມື່ອຍລອຍຊື່ ໆ. ຕ້ອງຄຸນໝໍແລ້ວຈ້ະ ເປັນຫຍັງກໍຕ້ອງຄຸນໝໍແລ້ວ ຮູ້ດີທີ່ສຸດ. ແບບຫາຍໃຈເຂົ້າມັນກໍແບບຄືຫາຍໃຈບໍ່ອີ່ມນະ ໂອເຄ. ຈະເບິ່ງຕາຂຶ້ນລົງດູ. ຄຸນໝໍກວດກ່ອນພີ່ນ້ອງ. ມາໃຫ້ລ້າງ ແມ່ນຢູ່. ບໍ່ໄດ້ມີອີ່ຫຼີເດ້ ໄອແຮງໆ ກະເພາະຍັງໄດ້ບໍ່ໄດ້ຂຶ້ນ. ບໍ່ ຄືບໍ່ເຮັດ ມັນເມື່ອຍແບບຫາຍໃຈເຂົ້າໃນຫົວໃຈແບບບໍ່ອີ່ມຈັ່ງໃດນີ້ນະ. ຫາກໄອນີ້ກາງຄືນກາງເວັນໄປໄດ້ຢູ່. ບໍ່ໄດ້ໄອນະ. ບໍ່ໄດ້ໄອຢູ່ບໍ່? ບໍ່ໄດ້ໄອ ທຳມະດາ ຊ່ວງໜຶ່ງເປັນຫວັດ. ເອີ ມັນປວດ ມັນກະຕົງກະໂຕນະ ປວດລອຍໆ ຄືຄົນບໍ່ມີແຮງນີ້ນະ. ປອດເພິ່ນກະຄືບໍ່ຢາກອ່ານເນາະ ຖ້າຖາມບໍ່ໄດ້ໄອເນາະ. ປອດຈະຂຶ້ນ ເບິ່ງລາວເມື່ອຍແຕ່ລະເທື່ອ. ເບິ່ງໜ້າຂ້າງເບິ່ງຊ້າຍ ຢ້ານວ່າແບບວ່າອາກາດເຢັນໆ ແລ້ວເປັນຮອດ ຢາກໃນຮູຄໍເປັນຮອດແຮດຮອດແຮດໜ້ອຍໜຶ່ງ. ຊ່ວງໜຶ່ງນະເປັນຢູ່ ມັນ ຫາກດຽວຊ່ວງນີ້ບໍ່ໄດ້ເປັນເນາະ. ມັນຄືວ່າຫັ້ນ ຄືເປັນໄຂ້ ຫາໄຂ້ກ່ອນລະວ່າ ກ່ອນຊິມາເມືອນີ້ບໍ່ໄດ້ໄຂ້ບໍ? ຮູ້ສຶກແຕ່ວ່າ ແລ້ວກໍຕົນກະໂຕນີ້ບໍ່ ມັນຫັນໃຈບໍ່ທົ່ວປອດນັ້ນແຫຼະເນາະ ບໍ່ເຕັມປອດ. ຫັນໃຈບໍ່ເຕັມປອດ ຫັນໃຈບໍ່ອີ່ມ. ຫັນໃຈກໍເມື່ອຍ ຄືນອນກໍຄືເຮົາບໍ່ໄດ້ນອນນະ ນອນກໍນອນຍາກ ຫັນໃຈຄື ຄົນນະກະປາກໜັກແນ່ເຮີ້ຍ ຊ່ຳໜຶ່ງກະ ຂ້ອຍກະເຮັດວຽກຢູ່ຫັ້ນເດ້ ເອົາຈົນ ປອດເພິ່ນຂ້າງເບື້ອງຊ້າຍນີ້ຄືບໍ່ຢາກອັນນັ້ນປານໃດ ເຈົ້າເປັນນຳປອດບໍ່ຈັກ ອັນດຽວບໍ່ມີແຮງເລີຍ ຕົວເມື່ອຍນະ ຢູ່ ຄັນວ່າ ເມື່ອຍ ລອຍມັນແຂງຂາ ມື້ນີ້ຍັງກໍເມື່ອຍແຮງ ປວດກະໂຕນະກະປວດ. ໄຂ້ ເຮົາບໍ່ໄດ້ໄຂ້ ຍັງເຢັນຢູ່ກະໂຕ. ຄືວ່າໄອ ຄັນບໍ່ໄດ້ວ່າໄອພິລຶກເນາະ ບໍ່ໄດ້ວ່າໄອເຖິງຂັ້ນແບບ ບໍ່ໄດ້ໄອຄືວ່າງຫັ້ນ ວ່າງຫັ້ນລະປອດຂຶ້ນລະໄອດີ ມີໄຂ້ນຳເນາະ ຊ່ວງນັ້ນນະ. ໄອຈົນຫ້ອຍ ຈົນໄດ້ເອົານ້ຳອຸ່ນມາກອດໄວ້. ຫາກປອດເບື້ອງຊ້າຍເພິ່ນນະ ມັນບໍ່ຢາກດີເທົ່ານີ້ເນາະ. ແລ້ວຫັນໃຈບໍ່ທົ່ວທ້ອງ ຫັນໃຈກໍແບບບໍ່ອີ່ມແລ້ວນະ ຄືເຮົາກິນນ້ຳບໍ່ເຕັມ ແນວນັ້ນແຫຼະ ມັນຢາກລອຍ. ຊິໃຫ້ໄອອີ່ຫຼີກໍບໍ່ໄດ້ໄອເນາະ ບໍ່ໄດ້ໄອ ທຳມະດານະ. ບໍ່ຮ້ອນ ຕັ້ງແຕ່ຊ່ວງໄປປີ້ນຳເຈົ້າມາພຸ້ນ ມັນກໍລົດລົງມາ ກໍດົນເຕີບ ເຈົ້າກໍປອດນະເນາະ. ມັນແບບວ່າຊ່ວງນີ້ມັນກໍເມື່ອຍ ບໍ່ຫັນໃຈບໍ່ທົ່ວທ້ອງ ເມື່ອຍ ມັນລອຍ ແບບຂີ້ຄ້ານເຮົາເຮັດວຽກເອົາໜ້ອຍແພງ ເອົາງ່າຍເລີຍລະ. ມັນຂຶ້ນມາຍ່າງກໍບໍ່ໄດ້ຮອດ ມັນລອຍ ຍ່າງໄປຫານັ້ນນະ ຈຶ່ງໄປຮອດເຮືອນວ່າຊັ້ນເນາະ. ຂາຍກ໋ວຍຕຽວຢູ່ບໍ່? ຂາຍຢູ່ ລູກຄ້າກໍມາ. ຫຳເຮັດກ໋ວຍຕຽວກ່ອນເດີລູກ. ສັ່ງໂລດເດີລອຍ. ແຕ່ມັນຫັນໃຈເຕັມທີ່ ມັນກໍຊິໄຄ ມີ. ມັນປອດນະ ມັນ ເພາະແຕ່ມັນເບິ່ງມັນເປັນຕິດໆ ເປັນຂາຍນະ ມັນປອດນະ. ມັນແຈງແຮງ ມັນບໍ່ໄດ້ເຂົ້າມາສ່ຳນີ້ ຄືບໍ່ໄດ້ລົມບໍ່ໄດ້ເຂົ້າ. ປອດຂ້າງໜຶ່ງບໍ່ດີ ຄຸນໝໍເພິ່ນວ່າພີ່ນ້ອງ ໃສ່ຢາໃຫ້. ມີໝ່ອງແຂນເນາະ ຜູກກັນ. ເຊືອກ ໄດ້ຢູ່ດອກ. ໂດນເຂັມແລ້ວ ພໍ່ນ້ອງບອຍ ພີ່ນ້ອງຈ້າ. ນັ້ນ ປະເທດ ຕັ້ງແຕ່ຫວ່ານເຂົ້າມາແລ້ວເດ້ ກໍບໍ່ໄດ້ຄ່ອຍພັກຜ່ອນເລີຍເດ້ເນາະ ຫັກໂຫມມາຕະຫຼອດ ຫຼາຍ ຫັກໂຫມແລ້ວມັນກໍເພຍ. ຊົນເຂົ້າແຫຼະ ຊົນເຂົ້າແລ້ວ ພໍ່ນ້ອງບອຍ ພີ່ນ້ອງເອີຍ. ກິນນີ້ແຫຼະລູກ ເພິ່ນກິນນີ້ແລ້ວ. ໃຫ້ນ້ອງບິກກັບນ້ອງບອຍເຮັດກ໋ວຍຕຽວໃຫ້ລູກຄ້າພີ່ນ້ອງ. ເອົາມາໂລດ ໄປກັບເອົາຕູ້ເຢັນປຸບກໍໄດ້ ແມ່ນຈົງໄວ້ໃບໜຶ່ງ ໃຄແຕ່ວ່າໝໍນະກະເອີ້ນປຸບມາປັບແລ້ວໄດ໋ພີ່ນ້ອງ ຊ່ວງເພິ່ນພັກເບຣກພໍດີ ພັກທ່ຽງ. ບ້ານປ້າບົວຊິເປັນແບບນີ້ແຫຼະ ໃຜເປັນອີ່ຫຍັງແດ່ກະເອີ້ນໝໍມາເບິ່ງກ່ອນ. ຖ້າໝໍເພິ່ນແນະນຳວ່າໃຫ້ໄປໂຮງໝໍກໍຈັ່ງໄປພີ່ນ້ອງ. ເພິ່ນເອົາໄດ້ເພິ່ນກະຊ່ອຍກັນແນວນີ້ແຫຼະ ຢູ່ເຮືອນໂລດ ບໍ່ຕ້ອງໄປໂຮງໝໍ. ເອົານ້ຳໄປເດີເຈ້. ໂອ້ຍ ມີນ້ຳຢູ່ບໍ່ເດ້ບາດນີ້? ຫ້ອງນ້ຳບໍ່ຄ່ອຍໄດ້ໃຊ້ ບໍ່ໄດ້ໃຊ້ຫ້ອງນ້ຳນະ. ເອົາແບບມື້ອື່ນແລ້ວລູກແລ່ນກຸ້ນໆ ສາມຂາວໄດ້ປົກກະຕິເລີຍເນາະໝໍເນາະ. ກຳລັງວ່າຊິກິນເຂົ້າທ່ຽງແຊບໆ ມັນຊິບໍ່ແຊບກໍບາດນີ້ລະ. ເອີຍ ກໍແຕ່ບໍ່ດົນດອກເນາະ ໜ້ອຍດຽວນີ້ເນາະ ແປັບໆໆໆ ພໍດີແຫຼະ ລາວກິນພ້ອມພໍ່ນ້ອງບອຍພຸ້ນລະ. ເຈົ້າເອີຍ ໄປກິນແດ່ ມາບໍ່ຄົບບໍ່? ບໍ່ ມາບູບູ ໄປຊື້ຫຍັງເກາະ? ບູບູຫັ້ນແຫຼະ ບູບູບໍ່? ອ້າວ ເອີ້ນໄປຊື່ໆເດ້ ຄືເອີ້ນຖືກຈ້ະ ເອີ້ນໄປຊື່ໆ. ປ້າ ລູກຄ້າປ້າບົວຄືເກັ່ງແທ້ພີ່ນ້ອງ ມາປຸບເອີ້ນຊື່ນ້ອງບູບູຖືກເລີຍນະ ພີ່ນ້ອງ. ໂດຍ ສະບາຍດີເຈົ້າ. ເອີ້ນບູບູຖືກ ເອີ້ນຊື່ຖືກເປະເລີຍ. ເກັ່ງໆເດີ ຊື້ເລກເດີເຈົ້າ ມື້ແລງເດີ. ຊື້ຕໍ່ເທົ່າໃດນີ້ເຈ້? ບໍ່ໄດ້ຊື້ ພີ່ນ້ອງເພິ່ນຢູ່ກຸງເທບ ເພິ່ນຝາກມາໃຫ້ ໄດ້ມາແບບຟຸກໆ. ວາສະໜານ້ອງໝູໝູຊິບໍ່ໄດ້ຢູ່ໃນກຸງເທບ ຊິໄດ້ມາຢູ່ບ້ານນອກບ້ານນາ. ໃສ່ຫຼາຍແນວຂະໜາດເນາະ. ມື້ອື່ນເຕະປີບດັງປັ້ງໆ ລົກກ້າສາມເຂົາກຸ້ນໆ ແລ້ວພໍ່ນ້ອງບອຍນະ ເຂົ້າຢາຫຼາຍປານນີ້. ເພິ່ນເຮັດວຽກແລ້ວ ແລ້ວບໍ່ໄດ້ພັກ ແລ້ວລາວບໍ່ຄ່ອຍໄດ້ພັກຜ່ອນພີ່ນ້ອງ. ພໍ່ນ້ອງບອຍນະ ຕັ້ງແຕ່ເລີ່ມຫວ່ານເຂົ້າມາແລ້ວກໍຍາວໆໆມາເລີຍ ຄົນຜູ້ດຽວເນາະ. ສູ້ໆ ເອີຍ ເບິ່ງແດ່ ສູ້ໆ ພີ່ນ້ອງ ສູ້ໆ ໃຫ້ກຳລັງໃຈລຸງພອນແດ່ເດີຈ້າ ພີ່ນ້ອງຈ້າ. ໂດຍ ເອົາເປັນວ່າປ້າບົວກໍຊິເກັບພາບຊ່ວງບ່າຍໆໄວ້ສ່ຳນີ້ເດີຈ້າ ອຳລາພາຈາກແລ້ວຈ້າ. ດຽວຊິເຊັກຄ່າເສຍຫາຍກັບຄຸນໝໍເພິ່ນລະຈ້າ. ຂອບຄຸນ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາໃຫ້ກຳລັງໃຈປ້າບົວ ແລະ ຄອບຄົວເດີຈ້າ. ພົບພໍ້ປ້າບົວໃນຄລິບໜ້າຈ້າ. ໄປແລ້ວຈ້າ ບາຍບາຍ.